ቃልየ አጽምእ እግዚኦ ወለቡ ጽራኅየ። አሐዱ ማትያስ ለዘማትያስ ተለውኮ። አሐዱ ማትያስ ለዘማትያስ ተለውኮ። ለዘበሥምረትከ ጸንዐ ጉባኤ እንተ ኤስድሮስ ባረኮ በለውማ። ለዘበሥምረትከ ጸንዐ ጉባኤ እንተ ሳዊሮስ ባረኮ። ለቤተ ክርስቲያን ገነት ከመ ይኪዳ እግረ ተሐድሶ ኢክህለ ሊቁ ሰደውስቲ። ለቤተ ክርስቲያን ገነት ከመ ይኪዳ እግረ ተሐድሶ ኢክህለ እስመ የዐቅባ ማትያስ ሱራፊ ይእዜ ኲናት ስሑል አትለውም እንዴ? እስመ የዐቅባ ማትያስ ሱራፊ ይእዜ ኲናት ስሑለ። ሳዊሮስ ሄኖክ ለዘእግዚኡ አሥመሮ። ሳዊሮስ ሄኖክ ለዘእግዚኡ አሥመሮ። እምነ ኵሉ ተኀብአ ተኀብኦ እስመ ፈጣሪሁ ሰወሮ በለውማ። እምነ ኵሉ ተኀብአ ተኀብኦ እስመ ፈጣሪሁ ሰወሮ። ቤተ ክርስቲያን ወላድ ተፈወሰ እምነ ጽኑዕ ሕማማ። ቤተ ክርስቲያን ወላድ ተፈወሰት እምነ ጽኑዕ ሕማማ። መፈውሰ ደዌ ሳዊሮስ አኮኑ በኪነ ጥበቡ ሐከማ። መፈውሰ ደዌ ሳዊሮስ አኮኑ በኪነ ጥበቡ ሐከማ። ቤተ ክርስቲያን ወላድ ተፈወሰት እምነ ጽኑዕ ሕማማ። መፈውሰ ደዌ ሳዊሮስ አኮኑ በኪነ ጥበቡ ሐከማ። ኤልያስ አብ ዘምስካይ ሀገረ ቴስብያ ዘቆመ። ኤልያስ አብ ዘምስካይ ሀገረ ቴስብያ ዘቆመ። በብዝኀ ጸሎቱ ሰማየ ኑፋቄ ዘኢይትለጎም ለጎመ። በብዝኀ ጸሎቱ ሰማየ ኑፋቄ ዘኢይትለጎም ለጎመ። ኢይረክባ ፍጹመ ገዳምነ ጽልመተ ማኒ ዘነድየ። ኢይረክባ ፍጹመ ገዳምነ ጽልመተ ማኒ ዘነድየ። እስመ በላዕሌሃ አቀመ ኢያሱ ምስጢረ ቅኔ ፀሐየ አትለውም እንዴ? እስመ በላዕሌሃ አቀመ ኢያሱ ምስጢረ ቅኔ ፀሐየ።